ས་བོན་བཏབ་སེ་ཟེར་ཡ། ཡ་ནོ་ནོ་ལེ་ཡ་ད། སྔན་མ་ཅོ་ན་ནི། ཞིང་རྨོས་པོ་མགྱོགས་པ་རེ་ཆ་ནོག་ཡ་ལེ། སྔན་མའི་དུས་ལ་དེ་རིང་ཡ་སང་ཞག་མ་15འི་སྔན་ལ་ཞིང་རྨོས་ཙོག་ཡ་ལེ། དེ་ནས་མར་ཆི་ཏ་རིག་15འཁོར་ལ་རྨོས་འགོ་ཟུག་གི་ཙོག་པ་ཡིན་ནང་དག་ས། དེ་སྟིང་ན་ཡ་ན་ན་རོས་ནང་འདྲ་འདྲེག་ཆ་ཁ་ནོག། མར་ཆི་ཏ་རིག་24འཁོར་ལ་ཞིང་རྨོས་འདུག་ཁ་ནོག། ད་དང་དེ་རིང་ཡང་ཧབ་ཏ་གཅིག་འགོར་རེ་ནོག་ལེ། དེ་ནས་མར་ཆི་མཇུག་ཏ་རིག་20 དེ་རིང་28 29འ་སླེབས། དེ་ནས་ཡང་ཧབ་ཏ་གཅིག་འགོར་བ་སྔན་མའི་ཀ་ཁྱེར་རེ་ན་ཞག་མ་15རེ་རྨོས་འགོར་རེ་ནོག་ལེ་དང་དེ་རིང་ལེ། ཡ་ལེ། དེ་ནས་ནམ་ཟ་ནང་སྟུན་ནས་དེ་ནས་སྔན་མ་དགྲ་བོ་ལྷགས་པ་ཕོག་ཙོག་པ་ལེ། ལྷགས་པ་ཕོག་ཙོག་སྟོན་ལ་དེ་ཕྱེ་མགྱོགས་པ་རྨོས་ཙོག་ད་དག་ས་ཚད་རྒྱས་པ། ལྷགས་པ་མ་ཕོག་དེ་ནས་འགོར་རེ་རྨོས་སེ་ནོག་ཡ་ལེ་དང་དེ་རིང་། རྨོས་པོ་འགོར་རེ་རྨོས་སེ་ནོག་ད་ས་ཇུ། ད་འི་སྟོན་ཐོག་པོ་ལ་ཧ་ལེབ་ཆ་ལ་ཙམ་ཞིག་འགོར་རེ་ནོག་ད་དག་ས། སྟོན་ཐོག་པོ་ཁྱེར་རེ་ན། དག་ས་ཏས་པ་ཁྲིག་ཟླ་བཞི་ཡ་འི་སྟོན་ཐོག་པོ་ཐོབ་ཅན་ཡ་ལེ་ནས་པོ་ལེ། ཡ་ལེ། ཟླ་བཞི་འདྲ་འདྲ་འགོར་ཅན། དེ་ནས་དེ་སྟིང་ནས་མ་ན་ཅབ་སྔ་མ་སྔ། ད་ཇུ་ལའི་ནང་ནོག་ལེ་ཇུ་ལའི་ཟླ་ཕེད་ལ། ཡང་དགྲ་བོ་བཏབ་ཅན་ཡ་ལེ། དགྲ་བོ་མ་ན་དེ་ན་མ་ལ་བཏབ་དགོས་ཤན། ཅི་ཟེར་ན་སྟོན་ལ་ཡང་གྲང་མོ་ཡོང་ཟེར་རེ་ལྷགས་པ། དེ་ནས་དགྲ་བོ་ཡང་ཟླ་གཉིས་ནང་། སྔན་མའི་ཞག་18ལ་དགྲ་བོ་ཐོབ་ཅན་ཡ་ལེ། ཡ་ལེ། དེ་ནས་ཨོག་ཊོ་བར་ཡང་དག་ས་ཟླ་ཕེ་ནང་གཉིས་རེ་ཟླ་གཉིས་ནང་ཞག་མ་10རེ་ཡ་ཤེ་ནུག། ཨོག་ཊོ་བར་རི་འགོ་ཨ། ནས་ཡང་ང་ཏང་སྟོན་ཐོག་གཉིས་པ་དགྲ་བོ་སྔ་ཅན་ལེ། སྟོན་ཐོག་གཉིས་པ་ལེ། ད་ས་ཇུ། བྲོ་ཅབ་བཏབ་སེ་ན་ན་ཇུ་ལི་དུས་པའང་མ་ནོག་ལེ། ཇུ་ལི་དུས་པ་དེ་ན་དགྲ་བོ་དུས་སྔ་ས་ན་སེ་སྔ་ས་ནང་། དགྲ་བོ་དུས་ཡང་ཇུ་ལི་ཡང་འདྲ་འདྲ་སླེབས་ཅན་ལེ། དེ་ནས་ཇུ་ལའི་ནང་ཇུ་ལི་ཚོས་པ་དེ་ནས་ཟླ་གཅིག་འདྲ་འདྲ་ང་ཏང་ཡང་ཇུ་ལི་ནང་ང་ལུས་ས་ནོག་མི་ས། ཟླ་གཅིག་ཆ་ཅན་ལེ་ཇུ་ལི་ཡོལ་བ་ལེ། ཇུ་ལི་སྐོར་བོ་ཇུ་ལི་མེན་པ་ཡང་ཤིང་ཏོག་ཅི་ཅི་ཡོད་དེ་ནོག་ལེ། ད་ཅི་ན་ཐང་། ཇུ་ལི་མེན་པ་ཤིང་ཏོག་ཁ་སུ་ཁོ་རང་ཇུ་ལི་ནོག། དེ་ནས་ཀུ་ཤུ་ཡོང་ཚན་ལེ་ཉུ་ཏི་ཡོང་ཚན་དང་དེ་རིང་སྟར་ག་དེ་ནས་ཅེ་རི་དེ་ནས་ཏྲ་ཀུ་ཤུ་ནས་ཡང་བ་དམ་ནས་དེ་ཚང་མ་ཡོང་སེ་ནོག་ཡ་ལེ། དང་དེ་རིང་དགུན་ཡོང་ཚན་ལེ་ཨང་གུར། ཡ་ལེ། དེ་ཚང་མ་སྐྱེ་ཚན་ལེ་དེ་ཡ་ལེ། ཡིན་ཚན་ལེ་ལེ། དེ་ནས་ཚོད་མའི་རིགས་པོའང་ ཚོད་མའི་རིགས་པོ་སྔན་མ་ཁྱེར་ན། ཉུང་མ་ནང་ད་ན་ཧ་ལུ་ཁ་སང་ཁ་ཅིག་མེད་མེད་པ་ནོག་པ་དང་དེ་ཡང་། ད་བེང་གན་ཤིམ་ལ་མིར་ཅི་ད། གོ་བི་དེ་ནས་བྲོ་ཀོ་ལི་ཟེར་མཁན་གོ་བི་བན་གོ་བི་ཕུལ་གོ་བི། ཡ། པག་ཅོ་ཟེར་མཁན་དེ་ནས་པ་ལག་དུམ། སྣ་མིན་སྣ་ཚོགས་ཤིག་མི་འདུག་ག་ནོ་ནོ་ལེ། ཡ་ལེ་དེ་ནས་མ། རྒྱས་པ་མོ་ལ་ཟ་ཟ་བ་ལེས། དེ་ནས་འདི་སྣ་ཚོགས་ལ། དེ་ནས། ཡ་ང་ཏང་མཛོ་ཡོད་དེ་ལོག་ད་མཛོའི་ཀ་སྔོ་ཆ། དེ་སྔོག་ལང་གདོང་པ་ཆ་ར་ངོ་ནས་གཉིས་ལང་བཏང་ཚན་ལེ་མཛོ་བཞི་ཁྱོངས་སེ། དེ་ནས། སུ་སུ་ལྔ་ཁྱོངས་སེ་སྤོག་ལང་ཨང་བོར་ཚན་ན་སྐད་ཀ་མཛོ་གཅིག་གཅིག་མ་ན་ཡང་མཛོ་ངལ་ན་སྤོ་ཆ་ལ། དེ་དག་ས་ནི་ཚང་མ་གདོང་ནང་མི་ཤིན་ཁྱོངས་སེ་ད་མི་ཤིན་ནི་ཐུག་ཚར་སེ། མི་ཤིན་ནི་ཀ། ང་ཏང་ཞིང་རྨོ་བཏང་སེ་ནོག་ཡ་ལེ། ད་ས་ཇུ། ཡ་དུ་ཅེ་རི་ནོག་ལེ་དུ་ཅེ་རི། ཡ་ཇུ་ལེ། ཡ་ཇུ་ལེ། དེ་ནས་ཡ་ཇུ་ལེ། ཡ་ཇུ་ལེ། ཡ་ཇུ་ལེ། ཚང་མ་ལ་དེ་ནས་བོར་ཐང་ཇུ་ལེ། ཐུགས་རྗེ་ཆེ། ཇུ་ལེ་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 ཇུ་ལེ།